ຈະເລີນສຸກຈະເລີນທຳໄປຍັງອອກຕົນຍາດໂຍມທັງຫຼາຍ. ມື້ນີ້ກໍໄດ້ຫໍ່ຫຸ້ມກອງ ຊຶ່ງກອງໂຕນີ້ມັນກະມີມາແລ້ວ 10 ກວ່າປີ ເພາະວ່າໜັງມັນແຕກ ກໍຊິໄດ້ປ່ຽນໜັງກອງໃໝ່. ນີ້ ໜັງໂຕນີ້ມັນແຕກ ກໍເລີຍໃຫ້ຊ່າງເພິ່ນມາຫຸ້ມໃຫ້ ມາເຮັດໃໝ່ ມາປ່ຽນໃໝ່. ອັນນີ້ໜັງມັນແຕກອອກ ກໍເລີຍໄດ້ມາປ່ຽນໜັງກອງໃໝ່ ເພື່ອໄດ້ຕີຊ່ວງເຂົ້າພັນສາ. ຖ່າຍມາໃຫ້ອອກຕົນຍາດໂຍມໄດ້ເບິ່ງໄດ້ຊົມກັນເດີ. ສຳລັບຜູ້ຢາກຮ່ວມບຸນນຳ ຢາກເປັນເຈົ້າພາບເຈົ້າສັດທາ ຫຼືຢາກເປັນເຈົ້າພາບ ເອົາຫໍລະຄັງກໍມີ ລະຄັງກໍມີ ເປັນລະຄັງຢ່າງດີພຸ້ນລະ ທັງຄ້ອງວ່າຊັ້ນວ່າ ໃນຊ່ວງເຂົ້າພັນສາ ເພື່ອຊິໄດ້ເອົາໄປໃສ່ຫໍລະຄັງໜ່ວຍໃໝ່. ອັນນີ້ກໍເປັນຫໍລະຄັງທີ່ກຳລັງເລັ່ງການສ້າງ. ຄັນມີລະຄັງໃສ່ກະເປັນການດີ. ໜ່ວຍນີ້ເພິ່ນບອກວ່າໃນລາຄາ 15,000 ບາດ 18 ນິ້ວ ກະຖືວ່າໃຫຍ່ພໍສົມຄວນ. ດັ່ງນັ້ນ ເຈົ້າພາບເຈົ້າສັດທາ ລຽນເຊີນຈະເລີນພອນເດີ ຢາກຮ່ວມບຸນນຳກັນກະສາມາດຈະເລີນພອນ ຮ່ວມບຸນນຳກັນກະໄດ້. ນີ້ ອັນນີ້ກະນາຍຊ່າງເພິ່ນມາເຮັດ. ສາທຸ. ດັ່ງນັ້ນຈຶ່ງບອກບຸນໄປຍັງອອກຕົນຍາດໂຍມ. ນີ້ລະ ອັນນີ້ຫໍລະຄັງກະກຳລັງໃກ້ຊິແລ້ວເສັດ ຫໍລະຄັງກະ. ດັ່ງນັ້ນແລ້ວກະ ອອກຕົນຍາດໂຍມທ່ານໃດຢາກຮ່ວມບຸນນຳກະສາມາດຮຽນເຊີນໄດ້ ເພື່ອໄດ້ເອົາຫໍລະຄັງໄປໄວ້ ເພື່ອໄດ້ເອົາລະຄັງຊະດອກ ເພື່ອໄດ້ເອົາລະຄັງໄປໄວ້ໃສ່ຫໍລະຄັງ. ໃສ່ກະໃສ່ຊັ້ນສອງພຸ້ນລະ ໃຫຍ່ ລະຄັງໃຫຍ່ໃສ່ຊັ້ນສອງ. ຈຶ່ງຖ່າຍມາໃຫ້ອອກຕົນຍາດໂຍມໄດ້ຊົມກັນ ໄດ້ເບິ່ງກັນເດີ ທຸກທ່ານທຸກຄົນ. ມື້ນີ້ກະມາຫຸ້ມໜັງກອງ ເພາະວ່າຊິໄດ້ຕີຊ່ວງເຂົ້າພັນສາ ກະພຸ້ນລະ ຊ່ວງເຂົ້າພັນສາ ກະຊິຮູ້ທາງຂະຕົ້ມ ຂະຕົ້ມ ຂະໜົມພຸ້ນລະ. ດັ່ງນັ້ນ ຖ່າຍມາໃຫ້ອອກຕົນຍາດໂຍມ ຢາກມາຮ່ວມບຸນຮ່ວມກຸສົນ ກະສາມາດຮຽນເຊີນຈະເລີນພອນນຳກັນກະໄດ້ ຫຼືຢາກຊື້ຫໍລະຄັງມາຖວາຍ ຫຼືຢາກຊື້ລະຄັງມາຖວາຍໃສ່ຫໍລະຄັງ ກະສາມາດຮຽນເຊີນຈະເລີນພອນໄດ້. ພັກເບກໄວ້ພຽງເທົ່ານີ້. ບອກບຸນໄປຍັງທຸກທ່ານທຸກຄົນ.